ສະຫວັດດີຈ້າ ສະຫວັດດີຕອນເຊົ້າ ມາແລ່ນອອກກຳລັງກາຍພີ່ນ້ອງ ບັນຍາກາດເຊົ້າໆດີໆ. ຕື່ນແຕ່ເຊົ້າ ມາຍ່າງຊົມວິວ ມາແລ່ນອອກກຳລັງກາຍ ແລ່ນໂຄ້ງກັບໄປກັບມານີ້ ລອງທຳດູຊິ ວັນລະຄຶ່ງຊົ່ວໂມງຈະເປັນຍັງໄງ ສຸຂະພາບເຮົາຈະດີຂຶ້ນໄໝ? ກາງວັນກໍທຳງານ ຕອນເຊົ້າກໍຍັງອອກກຳລັງກາຍເນາະ ເຮົາຕ້ອງດູແລສຸຂະພາບ ຈະໄດ້ແຂງແຮງ ເວລາທຳອະໄລມັນຈະໄດ້ໄມ່ເໜື່ອຍ ທຳໃຫ້ຕົວເອງຊິນ. ມາພີ່ນ້ອງ ບັນຍາກາດດີໆ ຍາມມັນເຊົ້າ ມັນຊິເຢັນໆ ຊອຍໆ ແບບອາກາດຍາມເຊົ້າເນາະ ມັນເຢັນດີຢູ່ແລ້ວ ຕາເວັນມັນໄດ້ຂຶ້ນນະຈ້າ ຊົມວິວ. ລືມຖືນ້ຳມາກິນນຳເນາະ ຕື່ນມາແລ້ວກໍມາເລີຍ ໄກເຕີບເລີຍນີ້ ວິ່ງເມື່ອຍແລ້ວກໍຍ່າງ ຍ່າງແລ້ວກໍວິ່ງ ວິ່ງແລ້ວກໍຍ່າງ ອອກກຳລັງກາຍ ຮ່າງກາຍເຮົາຈະໄດ້ແບບແຂງແຮງ ເວລາເຮັດວຽກຈັ່ງບໍ່ເມື່ອຍງ່າຍພີ່ນ້ອງ ໄອ້ບໍ່ຄ່ອຍໄດ້ອອກກຳລັງກາຍ ເຮັດວຽກແລ້ວກໍເມື່ອຍໄວ ເມື່ອຍງ່າຍ ຫັນກັບມາຮັກຕົວເອງບ້າງນະຄະ ໂອ້ ໄປຮອດບ້ານເຫຼົ່າຫູດພຸ້ນບໍ່ ຈະກັບມາ ກຳລັງກາຍກັນນະຄະ ຊື້ເກີບແບບສະຕາດສຳລັບວິ່ງ ເກີບຄູ່ລະ 500 ເຈັບຕີນມາແລ້ວເລີຍ ຕ້ອງຊື້ຂອງໄນກີ້ ໃຄແຕ່ບ້ານນາງນະ ມີບ້ານທາງຄອນກຣີດພີ່ນ້ອງ ວິ່ງມາເຖິງບ້ານຝຣັ່ງແລ້ວ ໃສ່ເບິ່ງບ້ານຝຣັ່ງເຂົາເຈົ້າຢາກຂາຍ ຫຼືວ່າເຊົາຢາກຂາຍແລ້ວບຸ ຄົນເຢຍລະມັນ ເພິ່ນມາຊື້ທີ່ 700,000 ບາດພີ່ນ້ອງ 700,000 ບາດໄດ້ສຸດແສງຫູແສງຕາ ຕາສະອອນ ງາມທີ່ເພິ່ນນະ. ປ້າ ທີ່ເຂົາເຈົ້ານະໂລ່ງທີບໂລ່ງແດນ ທີ່ເຈົ້ານີ້ກໍຫຼາຍໆຄືກັນ. ເພິ່ນກໍລົງໝໍ້ແບ່ງໃຫຍ່ເລີຍເນາະ ໝໍ້ 30 ຈ້ະ. ພຸ້ນ ເຮືອນເພິ່ນຢູ່ໃນພຸ້ນ ທີ່ນະແນມສຸດເລັ່ງພຸ້ນ. ຂາຍທີ່ດິນຕອນນີ້ ຂາຍທີ່ດິນຕອນນີ້ ພຸ້ນ ສຸດພຸ້ນ ສຸດພຸ້ນ ພຸ້ນ ຮອດໄອ້ກາງພຸ້ນ ສະອອນແຕ່ທີ່ດິນລະກວ້າງແທ້ກວ້າງວ່າ ສຸດແສງຫູສຸດແສງຕາ 700,000 ບາດ ຕໍ່ເພິ່ນຊື້ລະສະເພາະທີ່ດິນໄດ໋ ສະເພາະຊື້ແລ້ວພຸ້ນ ຄວາມວ່າກວ້າງ ເຮືອນເພິ່ນກໍສອງຫຼັງຢູ່ໃນ ຫຼັງບໍ່ໃຫຍ່ພີ່ນ້ອງ ເພິ່ນເຮັດແບບທຳມະດາ ສ່ຳເຮືອນພໍ່ຫຼ້າແຫຼະ ຫຼັງໜຶ່ງ ຫຼັງໜຶ່ງນະ ຕູ້ກໍທຳມະດາ ສ່ຳຊິສະຫງົບບ່ອນເພິ່ນຢູ່ນະ. ພຸ້ນ ທາງເຂົ້າ ເຂົ້າໄປພຸ້ນ ໃນພຸ້ນ ມີໂຊລາເຊວອີກໄດ໋ເພິ່ນໃສ່. ນ້ຳຍັງເຕັມສະ ໂຊລາເຊວເປີດມາ ບ້ານສອງຫຼັງນະຄະ. ໂອ້ ຄວາມກວ້າງ ດອກກະດາ ຕາເວັນກຳລັງຈະຂຶ້ນ ຕາເວັນກຳລັງຈະຂຶ້ນແລ້ວ ກຳລັງກາຍນຳກັນນະພີ່ນ້ອງ. ບ້ານເພິ່ນກຳລັງໃຫຍ່ເຕີບຢູ່ໃດ໋. ມັນໜັກສອງຫຼັງ ສາມທັງບ່ອນຈອດລົດເບາະ ເພິ່ນເຮັດແຍກເປັນສວນຫັ້ນນະ. ຢູ່ສອງຜົວເມຍບໍ? ບັນຍາກາດດີຢູ່ກາງປ່າພີ່ນ້ອງ. ຜູ້ທີ່ແນມສຸດແຈ້ງຫູແຈ້ງຕາ ຜູ້ ເພາະວ່າໄດ້ທີ່ກວ້າງຄັກອີ່ຫຼີເນາະ ສົມລາຄາ. ປູກຕົ້ນໝາກພ້າວເຕັມ. ສະໄໝກ່ອນນາງຊິລ້ຽງງົວ ລ້ຽງງົວເລາະມາຕາມທາງນີ້ແຫຼະ ລ້ຽງເລາະມາຮອດພີ້ ໄປພຸ້ນ ເຂົ້າປ່າພຸ້ນ. ທຸກໆເຊົ້າເຮົາຕ້ອງມາລ້ຽງງົວພີ່ນ້ອງ ທຸກເຊົ້າເຮົາຕ້ອງມາລ້ຽງງົວ ມາລ້ຽງແຕ່ 8 ໂມງເຊົ້າ ຄ່ຳພຸ້ນແຫຼະ ເມືອກໍໄດ້. ຈຸດໝາຍເຮົາກໍຈະມາເຖິງນີ້ ເກືອບເຖິງບ້ານເຫຼົ່າໝາກຫູດພີ່ນ້ອງ ໄກເຕີບ. ເດ້ ຜັກຕິວ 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 ຕິວຂາວ ເກັບໄປໃສ່ແກງເຫັດ. ມີຖົງຢາງເນາະ. ໂອ້ຍ ມື້ອື່ນກໍ ອືດເຊົ້າແລ່ນມາ ຊິມາເກັບຜັກຕິວໃສ່ແກງເຫັດ ແກງເຫັດກິນ. ແກງມື້ກ່ອນກໍບໍ່ໄດ້ໃສ່ຜັກຕິວ ຜັກຕິວເລີ່ມແຕກແລ້ວພີ່ນ້ອງ ຍອດຜັກຕິວເລີ່ມອອກແລ້ວຈ້າ. ໂອ້ຍ ສົດຊື່ນຈັງເລີຍ ສົດຊື່ນ. ມາສົ່ງເຈົ້າໄວ້ສ່ຳນີ້ລະ ຫຼາຍເດ້ ບ່ອນນີ້ນະ ງາມໄດ໋. ແຕ່ກັນຍາມຝົນນະ ນ້ຳມັນໄຫຼ ມັນຕົກຕາດ ງາມ. ສະໄໝນາງລ້ຽງງົວລ້ຽງຄວາຍນະ ເຮົາຊິມັກມາຫຼິ້ນຢູ່ນີ້ແຫຼະ ອາບນ້ຳ ນ້ຳມັນກໍຊິໄຫຼຕົກຕາດແຮງໆ. ນີ້ ງາມໄດ໋ ເປັນຫີນ ມີແຕ່ຫີນ. ນີ້ ເຮົາຈະເອົາຕົວນີ້ເປັນຈຸດໝາຍໃນແຕ່ລະວັນ ແຕ່ເຮົາຈະວິ່ງມາເຖິງນີ້ ຂຶ້ນຢູ່ວ່າເຮົາຈະເອົາວັນລະກີ່ລອບ. ນີ້ ມີແຕ່ຫີນ ຍາມຝົນນະງາມ ງາມຄັກ. ອອກກຳລັງກາຍຈ້າ ເພື່ອສຸຂະພາບຂອງຕົວເອງນະຄະ. ຕາເວັນເລີ່ມຈະຂຶ້ນແລ້ວນະຄະ ເກືອບຮອດບ້ານເຫຼົ່າໝາກຫູດ. ດຽວເຮົາຈະວິ່ງກັບແລ້ວ ຊົມຖະໜົນໄປນຳ. ບ້ານເຮົາແລ້ວ ອາກາດຍາມເຊົ້າພີ່ນ້ອງຈ້າ ຕົ້ນໄມ້ສີຂຽວໆ ບ້ານເຮົາກໍສົມບູນໄປດ້ວຍສີຂຽວ ທາງອື່ນແຫ້ງແລ້ງເບິດ ມີສີຂຽວແຕ່ບ້ານພັນຫຼາຍແຫຼະ ເບິ່ງນີ້ ຕົ້ນໄຊເກົາຫຼີມັນກັບມາຄືນຂຽວແລ້ວ. ເຮົາຕ້ອງດູແລສຸຂະພາບນະຄະ ພີ່ນ້ອງຈ້າ. ຊິໄດ້ຝາກບັນຍາກາດໄວ້ສ່ຳນີ້ນະຄະ. ຕື່ນເຊົ້າມາ ຈະໄປເກັບໝາກກອກ ກໍເກັບໝາກກອກໃຫ້ແມ່ນ້ອງລິງ ແມ່ນ້ອງລິງໄດ້ໝາກກອກ. ວິ່ງອອກກຳລັງກາຍໄປຊົ່ວໂມງໜຶ່ງພໍດີ ວິ່ງກັບໄປກັບມາ. ຊິໄປເກັບໝາກກອກໃຫ້ແມ່ນ້ອງລິງ ກໍແມ່ນ້ອງລິງໄດ້ໝາກກອກນີ້ພີ່ນ້ອງ. ທຳມະຊາດບ້ານເຮົາເນາະ ນີ້ຈ້າ. ສວຍທີ່ສຸດກໍຄືຕົ້ນລຳຊຳນີ້ແຫຼະຈ້າ. ຝາກໄປນີ້ ເບິ່ງນີ້ ຮົດນ້ຳທຸກວັນ ຍິ່ງຮົດຍິ່ງສວຍ. ດູຊິ ມັນຂຶ້ນເປັນຊັ້ນເປັນຊັ້ນນີ້ພີ່ນ້ອງ. ຊິໜັກໃບມັນໂພດແລ້ວລະ ມັນງາມໂພດແລ້ວແຫຼະ ດູແລດີໂພດ. ນາງວ່ານາງປູກຕົ້ນໄມ້ນະ ນາງຊິດູແລສ່ຳກັນເບິດ. ບາງທີວ່າເຂົາເຈົ້າ ໂອ້ຍ ຕົ້ນນີ້ບໍ່ດູແລດອກ ຄິດວ່າ ໂອ້ຍ ເອົາປຽບມັນ ມັນຕ້ອງດູແລໃຫ້ເທົ່າກັນ. ແຕ່ບາງບ່ອນມັນກໍບໍ່ງາມ ມັນແບບວ່າຖືກດິນ ມຸມດິນບໍ່ງາມຫັ້ນເດ້ ບ່ອນຖືກດິນອົມນ້ຳແດ່ ອີ່ຫຍັງແດ່ ກັບບາງຕົ້ນບາງມຸມກໍບໍ່ງາມ ແຕ່ກໍສ່ວນໃຫຍ່ກໍງາມເບິດ ເພາະນາງຫົດນ້ຳ ນາງດູແລດີ ນາງບໍ່ໃຫ້ ນີ້ເຫັນບໍ່ ຊຸ່ມຕະຫຼອດ ຊຸ່ມຕະຫຼອດ. ມື້ນີ້ກໍຫົດເດ້ ກຳລັງງາມ ກຳລັງຂຽວ ກຳແພງຊັ້ນໃນເຮົາກຳລັງຂຽວ ນີ້ເຫັນບໍ່ ຕົ້ນລຳຊຳກໍກຳລັງເປັນຊັ້ນ ກຳແພງຊັ້ນໃນເຮົາກຳລັງຂຽວງາມຈ້າ. ລຳຊຳ ມາເກັບໝາກກອກກ່ອນພີ່ນ້ອງ ຝາກບັນຍາກາດໄວ້ສ່ຳນີ້ແຫຼະຈ້າ.